ସିଓର ରହିବ ହେଲେ କାଲି ଆଖିରେ ପଳେଇଛି କାନଟା ନାକଟା ଯାହା ସବୁ ରିପେୟାରିଂ କାମ ଏ ପଡରେ ଯେ ଗୋଟେ ବ୍ୟାଣ୍ଡେଜ ପକେଇଲା ତାର କଣ ହବ ସେଇ ଲେଖାଟା ଗାଉ ଡାକିବା ପଡିବ ଡାକିଦବା ବେସ୍ତି ଡାକ ହେଲା କୁକୁଡ଼ା ଠାକୁର କୁକୁଡ଼ା ମାଦକୁ ନଡ଼ିଆ ପାଣି ଏଥିରେ ପାଣିଟା ନେସିଲେ କହିଦେଲେ ମୁଁ ପାଣି ବେଚିଲାଣି କିସ ଦଉଥିଲେ ହଉ ତ ଆମେ ଉଲି ଅଛି କି ନା କେମିତି କରିବା କେମିତି କରିବା ତମ ମୁଣ୍ଡେ ଖାଇବେ ନା ଆଉ ତାଙ୍କ ବେଲେ ଅଧିକ ପଇସା ନେବେ ହେଲେ ନେ ମହାପ୍ରଭୁ ପଇସା ତ ନେବେ ଆମର କଣ ନେବେ ମହାପ୍ରଭୁ ଆଣି ଦେବା ହଁ ଡାକିଦବା ଜାଗା ଅଛି ସେ ମଲି ଅଛି କି ଡାକିବ ହେଲା ଯାଅ ରେବତୀ ଆସ ରେବତୀ ଆସ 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 କୋଣ ଚାଷ ଏମ ଛଇ ଏ ମଲି हेलो हाँ बहुत कम तो भाविनी पुरुर झिया मंदिर जीवु काम करिबु मंदिर जीवु काम करिबु आमको पैसा दिया गो आमको पैसा दिया भोलाल ए भोलाल तू कहिता करिबु काली भोलाल ये माइला लो हाथ मार धोइला लो रसिकिया नगर रसिकिया आके गले बने हेलो हेलो तोर उरंग नयन तोते देखिलो चंद्रमुखी खराती पड़िथिबा हरकत मरकत रे उठिबा तुम बारी आरे तुम बांगारे धन आरे तुम आरे तुम इशारा रे धन चंद्रमुखी मोदी क्लियर रखिए और ताके गले तो छाड़े पड़ेगा ओहो लागी देखिए हां मैंने देखा ना तो तो लोगों को से इंग्लिश क्या कौन बोले